မိလိန်နာမင်းနဲ့ရှင်နာဂသေနာတို့ဤဘုရားဝါဒရေးရာအခြေတင်ပြောဆိုချက်များအပိုင်း၉မိခွန်းဤတစ်ခုနဲ့တစ်ခုဆက်ဆက်ပြီးတော့တို့တို့ပြီးတော့မိခွန်းဤမေးမိသွားတယ်မေးတဲ့မိခွန်းဤမှန်သမျှရှင်နာဂသေနာဥပမာဥပမေယနဲ့ရှင်လင်းဖော်ပြပြီးဖြေဆိုခဲ့တာပဲဖြစ်တယ်နောက်ဆုံးမှာမိခွန်းမေးသူရဲ့စိတ်ကျဉ်းနှံ့မှုရသသည့်ထိအောင်မိခွန်းတွေကိုဖြေဆိုခဲ့တယ်ဒီကနေ့21ခုမြောက်ဝေဒနာခံစားချက်နဲ့ပတ်သက်တဲ့မိခွန်းတစ်ခုဒီဝေဒနာနဲ့ပတ်သက်ပြီးအပိုင်း၈တုံးကပြန်လည်မွေးဖွားခြင်းမရှိတဲ့ပုဂ္ဂိုလ်ဟာစိတ်ခံစားမှုတွေရှိသလားလို့ဘယ်လိုဟာမျိုးခံစားရသလဲလို့ဆိုတာကာယကဒုက္ခတော့ခံစားရတယ်စိရတိကဒုက္ခမခံစားရဘူးလို့အဲ့ဒီလိုဖြေခဲ့တဲ့စကားယန္တာပုဂ္ဂိုလ်တွေဟာကာယကဒုက္ခတော့ရှိတယ်စေတသိကဒုက္ခတော့မရှိဘူးဒုက္ခနှစ်မျိုးရှိတဲ့တည်းပဲတစ်မျိုးကနေလွတ်မြောက်သွားပြီကာယကဒုက္ခအပေါ်မှာစေတသိကဒုက္ခထပ်ပိုးလာတာမရှိဘူးအင်တမတ်တက်တာသွားပြီလို့ဆိုလို့တယ်ပေါ့လောကလူတွေဟာစိတ်ခံစားမှုတွေကအလွန်ပြင်းထန်စိတ်ခံစားမှုတွေနဲ့ပဲလူတွေရဲ့ဘဝဟာဆိုးရင်လည်းဆိုးသွားတယ်ကောင်းရင်လည်းကောင်းလာတယ်များသောအားဖြင့်ဆိုးပဲလဲသွားတာတပေါ့စိတ်ခံစားမှုကိုမထိနိုင်ဘူးဆိုလို့ရှင်လူတွေဟာတစ်ခုခုကျွလွန်မှုတွေပြုလုပ်တတ်ကြတယ်ပေါ့နော်အဲ့ဒီမှာဝေဒနာနဲ့ပတ်သက်တဲ့မိခွန်းတစ်ခုကဗန္တိနာဂသေနဒုက္ခဝေဒနာကုသလဝါအကုသလဝါအပြာကတာဝါဆိုအဘိဓမ္မာမေခွန်းလေးတစ်ခုမေးတယ်ဒုက္ခဝေဒနာဆိုတဲ့ချမ်းသာတဲ့ခံစားမှုအဲ့ဒီချမ်းသာခံစားမှုဟာအပြစ်ကင်းတဲ့ကုသိုလ်လားအပြစ်ရှိတဲ့အကုသိုလ်လားကုသိုလ်အကုသိုလ်နှစ်မျိုးမှအလွတ်လားလို့ဆိုတဲ့မေခွန်းလေးကိုမေးအဘိဓမ္မာတရားတွေကိုမြတ်စွာဘုရားဟောကြားတဲ့အခါမှာနန္တရားတွေကိုသုံးမျိုးခွဲပြီးတော့မြတ်စွာဘုရားဟောကြားခဲ့တာဖြစ်တယ်ကုသိုလ်ဟောဆန်းဆိုတာတစ်မျိုးအကုသိုလ်အန်ဟောဆန်းဆိုတာတစ်မျိုးအပြာကတာဆိုနိုင်တာဟောဆန်းလည်းမဟုတ်ဘူးနောအဟောဆန်းနိုင်တာဟောဆန်းနောအဟောဆန်းဟုတ်ဆန်းလည်းမဟုတ်အဟုတ်ဆန်းလည်းမဟုတ်ဘူးဆိုတာတမျိုးနန္တရားတွေဟာအကောင်းနဲ့အဆိုးအကောင်းနဲ့လည်းမပါဘူးအဆိုးနဲ့လည်းမပါဘူးဆိုသုံးမျိုးသုံးမျိုးခွဲပြီးတော့ဟောတာအဲ့ဒါကိုကုသလတိကလို့ခေါ်တယ်ကုသလကိုခေါင်းစဉ်တတ်ထားပြီးတော့သုံးမျိုးခွဲပြီးတော့သုံးမျိုးအဆုနဲ့ခွဲလိုက်ဘယ်ရာပဲဖြစ်ဖြစ်ဒါကကောင်းလားဒါကအဆိုးလားဒါကအကောင်းအဆိုးနှစ်မျိုးလည်းမဟုတ်တဲ့ဟာလားဆိုတာဒီလိုသုံးမျိုးသုံးမျိုးခွဲလို့ကတော့ရတာချင်ပဲเนาะအကောင်းရှိတယ်လို့အဆိုးရှိတယ်ဒီနှစ်ခုကတော့အချင်းချင်းအပြန်အလှန် opposite ဆန့်ကျင်နေတဲ့အရာအဖြူနဲ့အမဲဆိုတာလိုအဖြူဖြစ်ရင်ဖြစ်အမဲဖြစ်ရင်ဖြစ်သုံးမို့အဖြူလည်းမပါဘူးအမဲလည်းမပါဘူးဆိုတာလည်းရှိတယ်အဲ့ဒါလိုပဲကုသလဆိုတဲ့အပြစ်ကင်းပြီးကောင်းကျိုးချမ်းသာပေးတတ်တဲ့အရာလည်းမဟုတ်အကုသလအပြစ်ရှိပြီးဆိုးကျိုးပေးတတ်တဲ့အရာလည်းဟောအပြစ်ရှိပြီးတော့အပြစ်ကင်းပြီးကောင်းကျိုးချမ်းသာပေးတတ်တဲ့အရာကုသလအပြစ်ကင်းပြီးတော့ကောင်းကျိုးချမ်းသာပေးတတ်တဲ့အရာကကုသလအပြစ်ရှိပြီးတော့
เสียเนี่ยอโจก็ไปดาอกุตละณမျိုးလုံးเนี่ยมัตตสัยนาก็อัพยากะดาลุดิโลโซโลราบ่เอ้อน่ะเนี่ยปัตตะบีเวรณาสุราทุกขเวรณาสุราโอ้คั่วชะพี่တော့มิเรณะเมญญะเมราดาตุก็เตไล่เดเมกုံบ่บันดีนาก็เตนะทุกขเวรณากุตละวาอกุตละวา อภิเกตวาอะตุกขเวรณาหาอภิเกตบีก้องโจชันน่ะเปิดัดเดกุตุเนตัสไสนะล่ะโตมโหอภิสิบีไม่ก้องเนี่ยโจเปิดัดเดอกุตุเนตัสไสนะล่ะโตมโหณမျိုးเล้งโหลไม่สวยะแม่หาล่ะลูกดีเมก็เมไล่เดอะคาจ้ะรอศีลนากะเตนะติยามหาราสะกุตละ ติยาอกุตละติยาอภิเกตาสุโลรากะตะโชกะรอกุตุตะโชกะรออกุตุตะโชกะรอกุตุแลไม่สวยะอูอกุตุแลไม่สวยะบูลูกขั่วชะพี่รอภีตาทุกขเวรณาโซไรกุตละบ่ฮู้กุตุบ่ฮู้กุตุทุกขเวรณาโซไรแลอกุตุบ่ฮู้กุตุทุกขเวรณาโซไรแลอกุตุบ่ฮู้กุตุทุกขเวรณาโซไรแลอกุตุบ่ฮู้กุ ไอ้ยาฮะตะชุดตะเลก็กุตุเนี่ยตะสายเนี่ยตะชุดตะเลก็อกุตุเนี่ยตะสายเนี่ยตะชุดตะเลก็2မျိုးလုံးเนี่ย2မျိုးလုံးเนี่ยลွတ်တယ်2မျိုးလုံးမဆူရတဲ့အရာဖြစ်တယ်ဒါရှင်နာကသေတာဒီလိုဖြေလိုက်တဲ့အခါကျတော့မိလိန်တာမင်းကြီးကသူ့မေးခြင်းနဲ့မေးကုန်းကို ดาฉีเซนอนี่เนี่ยตัวไม่ได้ตัวเมจินน่ะไม่คงอ่ะอคุมาลาล่ะป่ะมาลาแล้วยติบันติกุตละนาทุกข์อเกยวิกุตุหาทุกข์ไม่หุบกุตุหาทุกข์ไม่หุบโซโลรากุตุสุเรเตยาหา กุตุหมั่นรู้ရှင်เสียได้อโจไม่ไปเอาเสียได้อโจไม่ทุ้งลงกองโยชันตาไปได้รู้สุดได้อย่างนี้ทุกข์เนี่ยไม่ตัดสายเอาอเกยวิทุกข์สุรู้ရှင်แล้วกุตุรู้ไม่สนใจมุกุตลันทุกขันติโนปิสติกุตุก็ทุกข์สุรากุตุก็นี่ทุกข์ผิดเลยสัวไม่ผิดไหนมุโล ဒီမေကုံးကိုမေရုံကဝေဒနာနဲ့ဒုက္ခဝေဒနာနဲ့ပတ်သက်မေးတဲ့အခါမှာဒုက္ခဝေဒနာကိုယံခါကုသိုလ်ယံခါအကုသိုလ်ယံခါအပြာကတလို့ဆိုတဲ့ဖြေပေါ်မှာသူကအဲ့တော့ကုသလဆိုလို့ရှိရင်ဒုက္ခဆိုတာမရှိရဘူးအကယ်၍ဒုက္ခဆိုရင်ကုသိုလ်ဆိုတာမဖြစ်ရဘူးပေါ့အဲ့တော့ကုသိုလ်မှန်ရင်ဒုက္ခ ဖြစ်เสียရဘူးလို့အဲ့ဒါလို့မေးလိုက်တဲ့အခါကျတော့ရှင်နာကသေနာပြန်ပြီးတော့သူ့ထင်မြင်ချက်ကိုမေးပြန်တချို့မေးခွန်းတွေကထင်မြင်ချက်ကိုပြန်မေးရမမေးဘဲနဲ့တန်းဖြေလို့မရဘူးသူကဒါမေးခွန်းဖြေတဲ့အဖြေတွေကအမျိုးမျိုးရှိတယ်သူကမျိုးမျိုးရှိတယ်ဖြေပုံဖြေနည်းအမျိုးမျိုးရှိတယ် အဲ့တော့တန်ကိမင်းတိမဟာရာဇာကဲမင်းကြီးဘယ်လိုအောင်းမေးတယ်လဲသူပြောပြမယ်တဲ့တခုယောက်ျားတယောက်ရဲ့လက်တစ်ဖက်ထဲမှာရဲရဲတောက်ပူးနေတဲ့တန်လုံးကြီးကိုထည့်လိုက်နောက်တစ်ဖက်ပို့တော့အေးဆက်နေတဲ့ရေခဲတုံးကြီးကိုထည့်လိုက်နော်လက်တစ်ဖက်ကရဲနေတဲ့တန်လုံးကိုထည့်ပြီး နောက်လက်တစ်ဖက်ကျတော့အေးခဲနေတဲ့ရေခဲတုံးကိုထည့်အဲ့ဒါလို့ထည့်လိုက်မယ်ဆိုရင်ဘယ်နဲ့လဲမင်းကြီးတဲ့ဒီနှစ်မျိုးစလုံးဟာလက်ကိုလောင်မာလာလောင်သွားမာလာအပူကလည်းလက်ကိုလောင်တာပဲအေးကလည်းလက်ကိုလောင်တာလူတွေကအပူကလောင်တယ်ဆိုတာတော့သဘောပေါက်ကြတယ် အေးလောင်နေဆိုတာသိပ်မသိဘူးအေးလောင်နေဆိုတာ
ตัวเอกแค่ปีเดียวนี่เรนี่ยามาเอ๋ยลองดูสิในเว็บไซต์นี่นี่นักข่าวที่ไปนี่นี่ยูเมลาร์ได้เอ๋ยลองนั่นฟรุสไปลูกคอร์เองเลยฟรุสไปซะเอ๊ะแค่นี่เลยยัดดีได้ไหมฟรุสไปพี่ได้เอ๊ะเอ็มดันเอ๋ยเลยอยู่ในดาวน์โหลดบาร์โหลดกล่าวว่าไม่ใช่วุ้นสุดเลยสิ ตัวไม่ยาวดอกเว้ยเนี่ยเมลาร์อ๋อโปรสไปเอร่าพิลาวีสุดตัวไม่ชอบดอกเมดว่ะเอร่าเลยลาวเนลุกคอร์ตัวเองเลยเลยว่าโปรสไปเอ๊ะไก่เดลุตองนะตัวเองลาวเนลุที่มาตองอ๋อปูลาวเนลุเอ๊ะลาว แล้วโลกาจิมาอากุลุเลตเฟก้าเจเยปูนี่เรตันดงเทปิจันเนเลตเฟมาอีแค่นี่เรจิเกโรนิอุเทลัยเดกขามาเมลูนีมเนเรนับพัสลงฮะลาวน้อมลาลุสอเป็นยี่ลาวนาบอเรนับพัสลง อีเรเบกาเลอีลูอีลงอาจิลูลาวน์ปูเรเบกาเลปูลูลาวน์อปูลาวน์นั่นเองอีไก่ขาที่นักขุบเช็บเอริลูพี่จ้าเรค่ะเสนางาดีนับยามีเรเคนุคอติมหาราชอุบอปีโอนาร์กันลาวน์เนี่ยสโลชินนักขุบสโลห์อปูลาร์เนาะลาวน์เนี่ยสโลชินสังเกตุเนี่ยด้วยอะไรเด็กขาจ้า แต่เพื่อกับเย็นนี่เลยมีผู้ท้าลุยเย็นนี่เลยตั้งโต้แต่เพื่อกับอีกแค่นี่เลยยังไงโต้นับเป็นสโลงเหล่านี้สุดหรอนักคู่สโลงหาอปูลาลุสอมาเข้าบ่าวเลยแต่เช่นนักคู่สโลงหาเอลาลุสอมาเข้าบ่าวแต่เพื่อกับอีแต่เพื่อกับปูโต้ตัวเหล่านี้สุดอาจจะระดับ เราเนี่ยเอริมาชนะกันดีนะอาสนะฮีนิกเต็มยี่เอพีเรเอพีเนปัตเตปีโรเต็มยี่เอวาราชุนเนียมเต็มเปลี่ยวไรเดสกันเนปัตเตปีโรอพยิกุทับยามเจดีตัดดันเทดีน่าเสียดีอุบอบีองนา ปูหลงนี่เรตังเกะก็เราเนี่ยสโลชินเนี่ยนักคุ้มสโลงอะไรปูมโหผู้ปูมโหดีด้วยจังเราเนี่ยสามารถเชื่อได้หมดไอ้เกี้ยวไอ้เอ๋ก็เราเนี่ยสโลชินเลยนักคุ้มสโลงหาไอ้เอ๋มโหดีด้วยจังเราเนี่ยสามารถเชื่อได้แต่คนที่กูว่าสั่งเจนเนี่ยตัวเราเนี่ยสามารถเชื่อ สั่งเจนนี่เลยอย่างนักคุ้มเชิดเลยกิจตาบานะมหาราชอุบอบิเดฮันดีพระเจ้านักคุ้มสโลงเราในรูปย่อในนั่นเลยนาซาดีอุบอบิเอ็นโอนานาซาดีอุบอบิติดละนักคุ้มสโลงหาอบูจิเลมหอบุนักคุ้มสโลงหาเอเอจิเลมหอบุเอกันโอนาเอกันติดละนักคุ้มอับูนักคุ้มเอเอ อุบอบิเตดฮันดีเตนานุเบสดีนักคุ้มสโลงเราเนี่ยรูปย่อเราไม่เช่นไหนบูรุตรูปย่อเนาะนักคุ้มสโลงเราเนี่ยรูปย่อเราไม่เช่นไหนยาวดูนักคุ้มหานักคุ้มลงไม่เช่นไหนบูรุสระบงท่านเนี่ยอีเช่นเนี่ยความลิดีเจมันดูจะเอาตะคุ้นนักคุ้มมันดูราจีอาบาลุลาบีรถดูยากมันเลยเราเนี่ยสระไม่เช่นไหนบูรุ เอริโดมิลินาเมนีของชดตัวของชดตัวตุ๊บเชลัยเดอเชนเนปัตเตบีของชดตัวนะฮัมปฏิบัติโลเตียววาทินัตตาเดตันเลยบิดากูรู้สึกกับพี่เราเด็กกูรู้เนี่ยตุ๊บเชื่อใจบีมาพี่เราในนอบาบูเดอาเชียมัมดีโดเอร่าจ๊อตาทูอัตชันสับเปหีเชื่อใจพี่เราเชนเนตได้เบ้ Pioba. Suroma.
ชินากะเตนะมะเถกอภิธรรมเนี่ยปัตตะเดอภิธรรมเนี่ยရှင်းပြလိုက်တယ်ပေါ့အဘိဓမ္မာနဲ့ရှင်းပြတယ်ဆိုတာเนาะအကုသိုလ်ကိုအကြောင်းပြုပြီးတော့လဲအကုသိုလ်ဖြစ်တယ်ကုသိုလ်ကိုအကြောင်းပြုပြီးတော့လဲအကုသိုလ်ဖြစ်တယ်ကုသိုလ်ကလည်းအကုသိုလ်ကို ဖြစ်ပေါ်စေနိုင်တယ်အကုသိုလ်ကလည်းကုသိုလ်ကိုဖြစ်ပေါ်စေနိုင်ကုသိုလ်တစ်ခုတည်းကကုသိုလ်ကိုလည်းဖြစ်စေတယ်အကုသိုလ်ကိုလည်းဖြစ်စေအကုသိုလ်ကလည်းပဲကုသိုလ်ကိုဖြစ်စေမတူညီတဲ့အကျိုးတွေကိုဖြစ်ပေါ်စေနိုင်တယ်လို့ဆိုလိုတယ်အဲ့တော့ကုသလဆိုတာကလည်းပဲမကောင်းချိုးကိုဖြစ်ပေါ်စေနိုင်တာဒုက္ခဆိုတဲ့အကျိုးကိုဖြစ်ပေါ်စေနိုင်တာအဘိဓမ္မာသဘောဝါယရှိတယ်လို့သူတို့
Kudugani agudu pide sa babi ora donos. Ludia dana gamu lo de dana lo da kudu. Taibe eri dana lego dua. Dwe dare dana ne dame me solution. Dana ga agudu pide. Dana ga ro kudu be dana go ayum piu pino. Dwe damu pilae. ตระดำมุก็อกุตุผิดพม่านี่ပြောတယ်กรุณาโทษသောသနာလို့โทษတာထွက်တယ်ဆိုကိုယ်အဖြစ်စေခြင်းน่ะလူတယောက်သူကမဖြစ်ဘူးမဖြစ်ခြင်းเนี่ยကဖြစ်စေခြင်းเนี่ยလို့ဖြစ်တာကกรุณาမဖြစ်လို့โทษတာထွက်တာโทษအဲ့တော့กรุณาအခြေခံเนี่ยโทษလို့ဒီလိုဆုံးလို့ရတယ်ပေါ့ เออกรุณาก็ก็เนี่ยกุตุเว้ยโดยทั้งผิดหมดละเนี่ยดอทาก็อกุตุเอออกุตุก็อาจารย์ปิดไปแล้วกุตุผิดเอ๊ะตะชั่วจ้ะတော့สิเอมดามะซูบีดอทาฤทธิ์เจ็บผิดไปแล้วกะตุดอทาก็เปลี่ยนตุตติยะอ๋อดอทาก็ไม่ก้าวมู ဒီဒေါသဆိုးကျိုးပေးတတ်ပါလားလို့ဆိုပြီးဒေါသကိုမင်္ဂနဲ့အတိညာနဲ့ပြန်ပြီးတော့ဆင်ញင်သုံးသက်တဲ့အခါဒေါသကအကုသို့ဒေါသကိုအကြောင်းပြုပြီးတော့ကုသို့ဖြစ်လာပြန်ဆင်ញင်သုံးသက်တာကြတော့ကုသို့ဖြစ်သွားပြန်ရောအဲ့ဒါကြအကုသို့အကြောင်းပြုပြီးကုသို့ဖြစ်တယ်ဥပနိဒေယပစ္စည်းတို့အာရမဏပစ္စည်းတို့မှာဒီလိုသဘောတွေရှိအပိဓမ္မာအရာ ဗိဓမ္မာယကဲဆိုပါစို့ဒီလိုရှင်းတာလေးတခုပြောမယ်ဆင်အလုံးကိုယ်ကိုဖြည့်ကြည့်ကိုယ်စိတ်ထဲမှာကိုယ်ဖြည့်လိုက်လူဘဝရတာအကုသိုလ်ကြောင့်လားကုသိုလ်ကြောင့်လားဆိုကုသိုလ်ကြောင့်ရတယ်ကောင်းပြီကုသိုလ်ကြောင့်ရတဲ့လူဘဝမှာနေမကောင်းတာတို့ဒုက္ခရောက်တာတို့เนาะပြဿနာတွေမျိုးစုံခံစားရတာ အလိုမကြလို့ငိုရတာတို့စိတ်ဆင်းရဲတာတို့မျိုးစုံကျုံလာပြီးတော့နောက်ဆုံးမှဒါတွေမကျုံဘူးဆိုတော့လူဘဝကြီးကတဖြည်းဖြည်းအိုးလာတယ်ကုသိုလ်ကအကျိုးပေးလို့ရထားတဲ့လူဘဝကြီးကအိုးတယ်နားတယ်သေးတယ်အကောင်းတွေမလာဘူးဆင်းရဲတွေလာဆင်းရဲဒုက္ခတွေလာလာအဲ့တော့ကုသိုလ်ရဲ့အကျိုးလို့ပြောတဲ့လူဘဝကြီးမှလည်းပဲဒုက္ခတွေပြည့်တာနော်အဲ့ လူဘဝကိုပေးလိုက်တဲ့ကုသိုလ်ကြောင့်ဒီဒုက္ခရတယ်လို့ပြောနိုင်ပြန်တယ်ပေါ့ကုသိုလ်ကဖန်တီးပေးလိုက်တဲ့ခန္ဓာကြီးမှာဒီဒုက္ခတွေပါနေဆွမ်းဆန်ထဲမှာကြွက်ချင်းရောစွာလို့အကောင်းထဲမှာအဆိုးတွေပါနေအဲ့ဒါအဘိဓမ္မာသဘောရကြတော့သူကကုသိုလ်ဆိုတာကောင်းကျိုးချမ်းသာထုတ်လုပ်တာမှန်တယ် ထို့တော်လေသူထုတ်လုပ်တဲ့ချမ်းသာသည်ခန္ဓာ၅ပါးနဲ့ဆက်ဆက်ပြီးနေသည့်အတွက်ကြောင့်ဒုက္ခတွေပါရည်ရွယ်ချက်မရှိဘဲနဲ့ထုတ်လုပ်ပြီးသားဖြစ်သွားတယ်။လောကလူတွေပြောကြတယ်လူတွေတော့သိကြမှာပေါ့
လူငယ်လူရယ်အိမ်တော်မပြုတ်ခင်ကတော့ပြောလိုက်မယ်လို့ထင်ကြတယ်တဲ့အိမ်တော်ပြုတ်ပြီးရင်တလားမကြာတနှစ်မကြာပြောစရာမဟုတ်တော့ဘူးဆိုတာကိုသိကြတယ်လို့ဆိုကြတာပဲဟုတ်လားမဟုတ်လားတော့မသိဘူးအဲ့ဒီလူတွေအဲ့တော့အထင်နဲ့အမြင်ဆိုတာကကချမကိုက်တာနော်အကောင်းလဲဆိုးဖြစ်စေတယ်ဆိုးရလဲကောင်းဖြစ်စေအခုကုသိုလ်ကနေပြီးတော့ဒုက္ခဆိုတော့ တကယ်တော့မဖြစ်တဲ့မို့ပေါ့သူတို့ဆိုလိုတာเนาะမဖြစ်တဲ့မဖြစ်နေတယ်ဆိုတာဒါကိုဆိုလို့တော့အဘိဓမ္မာသဘောရရှင်နာဂသိဏကဝေဒနာဆိုတဲ့စိတ်ခံစားချက်တွေတရားနဲ့ရှင်းမျိုးထီအောင်သူကမြတ်စွာဘုရားရဲ့ဒေသနာတစ်ခုကိုကိုးကားပြီးတော့ရှင်းပြထားဆေးရခံစားမှုတွေဟာ 10မျိုးရှိတယ်တဲ့ဘယ်လိုတရားရှင်မျိုးရှိတာတော့လို့ဆိုတော့ဒီလူတွေမှာဝန်တာမှုကနှစ်မျိုးရှိတယ်ဝန်တာတယ်ဆိုစိတ်ခံစားမှုလေကြည့်လောကလူတွေဟာဝန်တာကြတယ်ဝန်တာမှုဆိုတဲ့အကျိုးတစ်ခုကိုထုတ်လုပ်တဲ့အကြောင်းကြတော့မတူပြန်ကာမဂုဏ်အာယုန်တွေကိုကာမဂုဏ်အာယုန်တွေနဲ့မှီပြီးတော့ ဝန်တာကြကာမဂုဏ်အာယုန်ကိုမှီပြီးတော့ဝန်တာတာကိုဂေဟတိတသောမနတလို့ခေါ်တယ်ဂေဟဆိုတာလူတွေပျော်မွေ့တဲ့ဧရိယာလူတွေပျော်မွေ့တဲ့အင်ဂေဟာဧရိယာလို့သူတို့ဆိုလို့အဲ့ဒါဘာတော့ဆိုမျက်စိကမြင်တဲ့အာယုန်ပေါ်မှာပျော်မွေ့တယ်နားကနှစ်သက်ဆရာအတန်ပေါ်မှာပျော်မွေ့တယ် နာနေကြရတဲ့အတန်အာယုံနော်နှာခေါင်းနဲ့နန်းရှူရတဲ့မွေးကြိုင်းနဲ့နှစ်သက်ဆရာအာယုံလျှာနဲ့အရသာခံရတဲ့အရသာရှိတဲ့အာယုံခန္ဓာကိုယ်နဲ့ထိတွေ့ရတဲ့ကျင့်သက်ဆရာကောင်းတဲ့အာယုံတွေဒုရီရဲ့စိတ်ရဲ့နေထိုင်ရာဖြစ်သောကြောင့်ဂေဟဂေဟဆိုတာကာမကုဏကာမကုဏဆိုတာကာမဆိုတာ ကျင့်သက်ဆရာကောင်းတဲ့လူချင်းဆရာကောင်းတယ်ခုနာဆိုတာစိတ်ကိုနှောင့်ဖွဲ့တတ်တဲ့အရာလို့ဂုံလို့ပြောတာမဟုတ်ဘူးကာမဂုံဆိုတာနော်ခုနာဒီနေရာမှာနှောင့်ဖွဲ့တယ်ဆိုတဲ့အဓိပ္ပာယ်နဲ့ပြောတဲ့စကားလုံးဒါဒီပ္ပာယ်နဲ့ရာတီလဂုံတမာတိဂုံဆိုတဲ့အဲ့ဒါကြတော့ကျင့်သက်ဆရာကောင်းတဲ့အရေးချင်းတွေကိုပြောတာကာမဂုံလို့ပြောတဲ့အခါကြတော့ကာမကလူချင်းဆရာအာယုံ ခုနကအဲ့ဒီလူချင်းစရာအာယုံသည်လူစိတ်ထဲမှာနှောင့်ဖွဲ့ထားတတ်တဲ့အရာဖြစ်တယ်မို့ဒါမို့လောကလူတွေဟာနှစ်သက်စရာမြင်စရာအာယုံမြင်ရတဲ့အာယုံကြားရတဲ့အာယုံနမ်းရှူရတဲ့အာယုံအယတ္တခံရတဲ့အာယုံထိတွေ့တဲ့အာယုံတွေပေါ်အမိပြုတ်ပြီးတော့ဝန်တာမှုတွေဖြစ်ကြတယ်တဲ့ဒီအာယုံပေါ်ပြုတ်ပြီးတော့ဝန်တာမှုတွေဖြစ်ကြ အဲ့တော့ဝန်တာမှုတွေဖြစ်သလားလို့ဆိုမဟုတ်ဘူးအဲ့ဒီအာယုန်တွေပေါ်မှာလည်းပဲဝန်နဲ့ချိန်ခွဲမှုတွေဖြစ်တတ်သေးတယ်နော်အဲ့ဒါကိုနိခမတိဂေဟတိတသောမနတလို့ခေါ်ပြီးဝန်နဲ့ချိန်ခွဲမှုကြတော့ဂေဟတိတဒေါမနတလို့ခေါ်တယ်ဂေဟတိတဒေါမနတ ကာမဂုဏ်နဲ့အာယုံပြုတ်ပြီးတော့အလိုမကျတဲ့အခါမှာဒေါမနတဖြစ်။ဒါဆေးရခံစားမှုဆိုတာကိုယ်အလိုကျနေရင်ဒေါမနတအလိုမကျဘူးဆိုရင်ဒေါမနတစိတ်တိုးတယ်စိတ်ထဲမှာအလိုမကျဖြစ်တယ်။အဲနောက်တစ်ခုကျတော့အဲ့ဒီကာမဂုဏ်အာယုံပေါ်မှာပဲဝန်တာရလည်းမဟုတ်ဘူးမထင်ရှားဘူးဝန်နေတာလည်းမကျေနပ်တာလည်း ခံစားရုံဆိုတဲ့ဥပေက္ခ neutral feeling လို့ခေါ်တယ်။neutral feeling ဆိုတာနှစ်ခုစัจ जा လူရဲ့စိတ်ဆိုတာအမတမတ်ခံထူးဆန်းဂျာခံတဲ့ခံစားချက်ကလေးလည်းဖြစ်တတ်တယ်။ဟောကြည့်ဂေဟတိတဆိုတဲ့ပုံဂေဟဆိုတဲ့ကံကုံအာယုန်တွေပေါ်မှာပဲတယောက်ကဝန်တာမှုသောမနတဖြစ်တယ်လို့ တယောက်ကဝန်နဲ့မှုဒေါမနတာဖြစ်တယ်တယောက်ကြတော့ဝန်တာမှုလည်းမထင်ရှားဝန်နဲ့မှုလည်းမထင်ရှားတဲ့ဥပ္ပခါဖြစ်တယ်ဟောတစ်ခုတည်းနှစ်ခုဖြစ်လား
ทุกทีเว้ยเนาะจะเอาเด็กคือจีไรเขียนที่ได้สัญญาเมกันนิคมาที่ได้กามกูอายุนี่กูสนุนไรเด้กับท่านยองตัวเสียดาวเวนเดียเจ็ตมารีอายุเนี่ยนี่ต้องมุสันนี่วารุยาละจริงๆเนี่ยกูอัดทุลุกามกูอายุนี่เนี่ยวุ้ยเด้สิดาดี กามกูอายุเนี่ยวิ่งหนีเราชนะเด็กเนคขมาสันนิยาเด็กเขาเอริสันอายุนี่กูมีผิวปีโรวันตามุพเชเดแต่ก็เอริสันอายุนี่เลลุสงสงตัวเราจะเอาผิวปีโรวันเนี่ยมุดขับเชียร์อ๋อเนคขมาตีด่าตอมนาด่าเนคขมาตีด่าตอมนาด่าที่เราสรุปแต่ก็วันตามุเลยมันเทียนชาวันเนี่ยมุเลยมันเทียนชาเร อุเบกขาสวัสดิ์เอราจันเนคขมาติดาอุเบกขาโลแกสโลราคะเกหัติดาโทมนาตาเนคขมาติดาโทมนาตาโทมนาตาเนปัตติบีนักขุเกหัติดาโทมนาตาเกหัติเนคขมาติดาโทมนาตาโทมนาตาเนปัตติบีนักขุเกหัติดาอุเบกขาเนคขมาติดาอุเบกขาโล อุเบกขาเนี่ยปฏิดาหนักคู่เพื่อตัวเออเราจะคู่ทุกคู่อายุชาวบ้านเนี่ยด้วยอะไรเดียกขาจาร้อเนาะอายุชาวบ้านเนี่ยมีอะไรเดียกขาจาร้อที่เกหัติดาโทมนาตาก็ชาวคู่เนคขมาติดาโทมนาตาก็ชาวคู่เกหัติดาโทมนาตาก็ชาวคู่ เกี่ยหัดดีด้าอุเบกขาก็ชาวคู่เนคขมาดีด้าอุเบกขาก็ชาวคู่ลูกอายุชาวบ้านเนี่ยมีอะไรเด็กขาจาร้อชาวคู่ชาวคู่ชาวชาวลีพิษมาตัวเราเดี๋ยวเราสรุปเลยนะชาวชาวลีพิษตัวต้องเส้นเนี่ยชาวคู่พิษตัวเสียขันซาเจดีฮะต้องเส้นเนี่ยชาวมีพิษกามกุลอายุนุสุดีมาเมื่อสิ่งเมียนาจาระเนาะ โอ้เส้นตานะยาตาอธิอดุยจันดุยอายุอายุชาวบ้านสิเอรีอายุชาวบ้านเนี่ยพี่ปองลาเนี่ยต้องมาตาทำมุชาวคุพิดะต้องมาตาอะไรทุกทุกเบชาวคุพิดะดูดูสูดเอร์เราปองลาเดียวเด็กคือเด็กคือโอ้ปองลาเด็กกับต้องเส้นเนี่ยชาวคุยาเอรีต้องเส้นชาวคุโอ กาลาตุ้มมาเนี่ยมีอยู่เลยมันนี่อะไรต้องจะชอบคุณดีกันนี่พิสูจน์มาแล้วต้องจะชอบคุณเนปเชงอ่ะอันนั้นก็เลยต้องจะชอบคุณเรื่องยาวบัวอะไรท่านนะกันเนปเชงไหนน่าเลยต้องจะชอบเนปเชงอ่ะเช่นไหนน่าเลยต้องจะชอบตัวเอกอ่ะเช่นไหนน่าเลยต้องจะชอบมันนี่อ่ะเช่นท่านต้องจะชอบกันเนปเชงอ่ะเช่นไหนน่าเลยต้องจะชอบเนปเชงอ่ะเช่นมาต้องจะเนี่ยชอบเลยเอราดีกูกงป้องเลยเด็กค่ะ สูบปีป้องปีเราอยู่ไรเด็กกันมาวิรณาบ่งเดียร์เสพเสียตายแล้วไอ้เรื่องวิรณาเสพถ่านได้ไหมจีเสียจริงจังไม่ผิวอะไรจริงฮะเด็กคนนี้เด็กคนมันดูมันดูตอนเลยเว้ยดูนี่เด้อันนี้ทำอยู่เด็กคนเสียถ่านเลยไอ้เราจะมองดูกูดูสูบไปไหมลูกทุกข์ข้าสุดเลยจูบเสียเสียเด็กไอ้เราทุกข์ข้า จู่ๆสิ่งใดกูดูไม่เข้าพูดเลยเปล่าลมยามูแต่ยามูกูดูอะไรทุกข์ข้าสวยจู่พิเศษในนี้ลูกไม่เลยนะไม่ยิ่งพิรมาตบอยากอะคุณดูเส้นเล็บพบยาอะไรกันมาตัวอันนี้ไงน่าเล่นมุยาตัวอะไรกันลอดีพันดีน่ากันดีนะเส้นน่ากันดีนะพิบยาละจินนั่งเล่าว่าเลยแต่ว่าที่ยาจะคือ เสียที่เปียกเปียวลมยาเลยเฉยนี่เด็กคือเสียนเปียกเลยตัวตัวก็กูดูส่วนเด็กข้ามาเปียกเด็กข้าส่วนเลยกูดูมาเปียกผู้ส่วนอยู่สานเปียกอาจารย์เดียก็เก่าหนึ่งเด็กข้าสามาเปียกอาจารย์จีบีโร่เด็กข้าลูกเปียวลมยาดูดูสโลเลยบอกเอร่างกูเสียนักดีนักพิรามาตัวใหญ่อายุสูงเช่นไหนเนี่ยสุราหูเสียนเปียกนะ
Aramana Pisioru, Ubanidia Pisioru, so di dame. Kudo go jump you be goodo pshidalo, Kudo go jump you be role, agudo pshite. Agudo jump you be agudo pshidalo, Agudo jump you be role, kudo pshinine, true sorabo. Dinakua. They have a jib yolum yabo. A jump you is a mew mew way. Tajamo pay ya webshape the vinesi maya. Conalu Kruna don't all of Georgia. A Kruna or Kudube. Kruna shake and be daughter of Jane, daughter or Agudu. Oh, shake a Kudu, Naga Agudu. Eralube, Tarawago tapire kajaro. Eitalu yalare, thou fiasure, tobo, tangariu, songkater. Tataga agudu, songkatajaro kudu. A pine, do betwar. No. The lady lu, do cane do, my am. Kudu agudube, agudo. So as Chinny. Chinsore the Ruari, Shiloshi. Luo Kaime Chinet du Palare, Pyras Luo Aniabide Chinkai Kayare Lua, Dulon do Quiru Paro Poli, Savoni Biora Edelu The Ruari Ludi Chinita Pima Pime, Chinita Ludi Chaname Ludi Chana on Chintate. Luri chana on lu dwira ra kudu ve. Chintata cha ra agudu lu. Trubyo ma ve da. No? Tu pain li ne tu ve. Saisura ta khu re ra ma pshipu. No? Ni khu re ra ma pshipu. Na khu bhyainu pshita la ma pshipu la goa u san na chi. Alo. A job she told me a yap, she told Zijin Lu, so that she got a cook. A job she told Zijin need a chain lima, chin that ham, she do. Chin that be so that chain jarro. Chin yet a job, lularo, luya a job or lulare, so chin jarro that. A rot that day, Pimugaro, Panadiba dave. Yes, of ya, ye, the arrow, idema. Dane by the beach, chin gem shoe. Logi ubre jaro shire. No? Di panadipada kanyang suyare, so chabu jara mala. Sitai deli, yanduri, yanduri u pietali, yandu dago chimone tapiete. A pianla reka dura bueru baru yako. Erelu, yandu go talu a piara. Where do Konduri yara? Sula de yara. Paying Yandurigo, daddy, dredge up. Paying at Suchar. Paying at Suchar. I know. I could do any good, you be need a look. Pure Johnny, I'm look shit. Though, I could load it, I could do. Ah. Ocho de Bogo, dress, say Chin Namu Yadwara. Eri ya doare a pango chipido to a supera. Dodo Kukuranga take chakere surajara agutu vera. Do a pine do quechabido dia menusur. Tamu, yes of ya. Panani padane pade vepsi, agudurine ne pade de cavepsi. Yes of ya hore diane. Piane kipya chain pia lookor. Any young and doy and pia you do accuse I be the way. Check how long we and a woman barlow, man. Tina Roddy Gorma Buddha Bonsa Tina, no? A woman barlow she in chain pia. Shimba Malay swastika as a japoni padded. Alumolu shinle. Kalada o amyai o sali parat.
no, Shimbama. Korva Buraya Shimbama Bamba. Tingale par. Eraneku dritar. In Yanangama, Pia, you do do tinting, you know, well, I ya, Dija don't go rory chip. I am your chit at elo. Piazemo, in Yabiana, well, and Dija sit you. Erima. Yes, of Yane, Chimpe Yaru had to kid him, Oja. Chimpe Yaha, Banadi Badane, but they belu horns. Yoko si panamati paditi taboto niria babisati. Panadi pada lutu mandamia a bang eja, I look to the hor. Yes, of Yajara, alumahobu. Panadi bado niria tawodaniko. Panadi bada di ngayen, I just see nine a lube hor. Isaacanakua, long web yachan. Panadi bada lo du rang a yajare, lupioram hofu. Panadi bada di, a jubi mesuing a yen, I pissy ninety. Pitch him up, Jimmy, Drew Solore. A charge only, tell you, Senza. A charge only, yai shit. A charge only, test Senza, eh? A dear hobo yen a big wajar as I love your. Yes, of ya, Beroma. Panadi bada. A panadiba loping emjara, the sheet, eh? Pajam machara, also. Panadi pata, sore agudo, agudo, moholo, machara. So as a umadaku, say sadu, then they lose pioma solution. Mamma. The chojaro, seku, sabi, legend, mamma be at, you know, a menzo yazaria, seku, nene, sado. Now ja, say bido, madevu, say kalu. Say Pido Lushin, Matthew. Say Salushin, the Chu theatre, the Chu Matthew, did you have your Luya? Ero Luraha, say Mido theatre, look, Yolumia. Yes, of Yale, Erelube, the Bawa diari, the Bawa Jajabe, hope you so Mali Shibat. Edo D. Chong Yan, the Padella Lule, D. Dime. Kudu mandamiya kaunyo jivelu tiru piyolu miyahu. Era gu shenagadhe na pshye shen piyalaita. Nau tukhu jara. Nau megon tukhu. Nasa naku miyau megon meira. Nama rupa ekata nanata. Naneyo ha. Takhu di tomo naneyo di. Kwa bya chanamu shirihe sure. Ikatane nanata. Erane pata biro, megon taku to sepiro, mebiane. Weirana megon mebi de kata mere. Bandi nagadina corporate than the heti. Shevia, pianli sasate, pianli muire sura, peha pianli muira le. Pe eyadi pianli muipara le, pian biro sasatara le sura kajara. Sinaga de Napsire, Namarupan call Maharaza, pretty than the head deer. Tiwaga de so me no more my pian satis or Naneo pian satavare Naneo Nakupian satavare. Aido Midina minia tapi. Gay ima ye what Namarupan pretty than the head deer. A cool lessing nane yoga, piansata lalo, so. A cool lessing nayo pe lalo. No. A cool lessing nayoga, piansata la, piamchit, piamchita la, piamuira la. Alumiro. Sinaga de napsire. Imina bana maharaza, namarubina. Kaman grotti, tobana wapavaka. Aku lesi bawa masih deh, nane jauh ne, kudu lelau deh, aku tu lelau deh, kudu kan, aku tu kan, lelau deh. Aku di bawa jauh nang, kudu kan, aku tu kan, lelau deh. Di nak kami nak inyan nama rubah beri dah deh di. Eri kan ye swanja, nak acah nane jauh apa yang sate lelau tu lebih jauh.
Soluraga Kutukan Agutukan Lodonga Nanyo Namuama Pyamuire Nanyo Madu the Chasipsin. No. Lode Chingan Nanyo got the cook. A Eric can yet swan Pyambiro Polar Nanyo got the cook. Nanyo got the cook. The Kuzipsita. Lone Red Chingan Lok Bido and Bido Ili. Uma Manea Lode. Manea Low in Bido. A good teenager of Malofusa. A mania look at a canyon, digging it a coop, said. So other mania di luha yazo muchulon. Now the lala need of pancan. Ero yazo muchulon don't at nine yoga. The lala jada be the mahoma pancan, I saw. Ay, pancan had a chamber, any nine yom hodo who salute. Patch out landless, me ubamauchi. เยียสีน่ะลุยขณะกูมาชื่อได้ยุติน่ะเนี่ยแหละทาวระสีเส้นมีทาวระเปียงล้วนนี่แหละอย่านี่ดาဖြစ်เอ้ยไอ้ตัวกูน้าแลไอ้เปลี่ยนตัวเองน่ะงาเตียนน่ะนี่แหละยกมาป่าวุโลดาหมัดทาไปแล้วไอ้ตัวตัวไอ้งาลักษณะบ่าจองเนาะปုံสันตูนี่ลุลักษณะเอ้อมาบีลักษณะไอ้เปลี่ยนตัวเองกอบีไว้ป่าตัวมั้ยลุดาหมัดอสิกะจันยิบีไม่ရှိတော့ เนาะยี้อีลูเว้ยเปล่าเรมงลาตะชู่ไตบันเสียเลยยัสสาพะยาหลอกไม่ติดอยู่เมตะชู่ไตบันเสียเลยอ่ะที่ยุทธยาฤเนี่ยปัดเสร็จไปเปียงล้วนนี่ล่ะงาดิเมแท้ก็นักขาเยไม่ชู้ไหนสออะล่ะลูดิเยเนี่ยเมแท้ก็เยนักขาไม่ชู้ไหนปรมาชู้ไปเปลี่ยนแต่ละเลยนอกระคะเส้นชู้เยไอ้นี่เยไม่เข้าดอตั้วไปไอ้นี่เนี่ยนอกเยอ่ะนอกเยไปเลย ไอ้ตัวก็ยีรินပြောတာမြတ်စွာဘုရားကမဟုတ်ဘူးခုနရေချိုးတာမင်းဖြစ်ပြီမဲ့အခုနောက်ချိုးတာမင်းမဟုတ်တော့ဘူးရေရင်စေးတာမဟုတ်ဘူးလူရဲ့ခန္ဓာကိုယ်ကလည်းစီးသွားပြီမရှိတော့အသစ်ဖြစ်သွားပြီအဲ့တော့ကော်ပီတွေကြီးဆက်တိုက်လာတာနှစ်တော်တော်ကြာသွားရင်ကော်ပီကလည်းပြောင်းသွားတဲ့အခါမှမှတ်မိဘူးမင်းဘယ်သူတော့ဘယ်တော့မှတော့မယ်အဲ့ဒါမှတ်မှတ်မိတယ် ไอ้กณีณเพียงงาเสยน่ะมัดมีเถอะกอปี้อ่ะตรตรูราโหไอ้นี่ตบอเวอะคูชิ้นเปญณีราตัวไอ้นี่ตบอไอ้ตบอน้าแลกูโหลเด้อป้อเด้อสรอกมิเลนะเมญญะแทมเมเปญยะติบันตินะอิมันเยวะนามรูปันปฏิเตระติณนุโตมุฏโตบวยติติปาวกะเฮกะเม အရှင်ဘုရားရဲ့ယခုယုံနံကပြန်ဆက်တာမဟုတ်ဘူးဆိုရင်ယခုယုံနံဆိုရင်ယခုမကောင်းမှုလုပ်နေတဲ့သို့မဟုတ်ကုသိုလ်လုပ်နေတဲ့ယုံနံကပြန်ဆက်တာမဟုတ်ဘူးဆိုလို့ရှိရင်တူဟာမကောင်းမှုအကုသိုလ်ကလွတ်သွားမှာပေါ့တဲ့လွတ်ရမှာပေါ့သူ့ဘာမဟုတ်တော့တာဟုတ်သူလွတ်ရမှာပေါ့လို့ဆိုရှင်နာဂသေနာဖြစ်စား ยติณปฏิตันเตยะอกุละชิยุคนั้นเปลี่ยนมาสัพพุโสยิงก็တော့มุฏโฑบวยะปัพเกหิกามิไม่ก้าวมุอกุตุฤตุลุฏฐาฤก็ลุกก้าวลุไม่เด้เปลี่ยนสัตตะไม่หอบพุโสยิงเนาะตลอดเปลี่ยนสัตเมโสยิงยัตตมาสะขอปฏิตันเตติตุหาเปลี่ยนสัตเด้เปลี่ยนสัตต้อจอกตัตตมานะมุฏโฑปัพเกหิกามิเนาะ ဒီသဘောတရားတွေကလေးနှစ်တော့အသေးချာစဉ်းစားမှသဘောပေါက်နိုင်တယ်နော်ဒီယုံနံကပြတ်မဆက်ဖူးဆိုရင်တော့တဲ့ဒီမကောင်းမှုအကုသို့ကလွတ်ကောင်းလွတ်မယ်တဲ့ဒါပေမဲ့လို့ဒီယုံနံကပြန်ဆက်တယ်ဒါကြောင့်မို့လို့မကောင်းမှုအကုသို့ကမလွတ်ဘူးလို့သူတို့ဆိုတယ်အဲ့တော့အရှင်ဘုရားဥပမာလေးနဲ့စဉ်းစားမှအောင်နဲ့ ဥပမာလေးနဲ့ရှင်းသမ်းမအောင်ဆိုဥပမာမဲ့မင်းကြီးတဲ့လူတယောက်ကတရားပင်တစ်ပင်ဆိုင်သုံးဖို့တရားဥယျာဉ်ကြီးလှုပ်ထားတယ်တရားပင်နေဆိုင်ပြီးတရားချံလှုပ်ထားတယ်နော်တရားပင်ဆိုင်ပြီးတော့တရားချံလှုပ်ထားတော့အဲ့ဒီမှာတယောက်ကအဲ့ဒီတရားချံတရားပင်ကတရားဥယျာဉ်တရားဒီကိုသွားခိုးတယ် တဲ့ဒီတခုမိတဲ့အခါကျတော့တဲ့ဒီချမ်းပိုင်ရှင်ကနေပြီးတော့သူ့တဲ့ဒီခိုးပါတယ်လို့ဆိုဘုရင်ကြီးကိုတတ်တယ်။နော်ယုံတင်တရားဆွဲတော့
ตุเตยติโกดิลูโคบาเรไอ้တော့เตยะคันก็บลูทุฉิตรงซอนาหันเทวะอิมัตตะอัมมังอวหรามิจนอตุเตยติมะโคบาอูเดจนอမျိုးตุเตยติมะโคบาอูเดตุไซเตเตยติกะตุไซเตเตยติกะตะชาบาเด ตุโคเรเตยติกะนอกตะชาบาเรนอกเตยติหุเตลิโฮลุไซเตเตยติอ่ะปုတ်ตัวไปไม่ใช่หรอกไอ้เตยติเตยสีโหไซไล่ได้กะอเป็งผิดตัวไปเลยอ๋อตูไซด่ากะเตยติตะคู่อะคู่กะตูไซเตเตยเป็งกะตีได้อติซอตูโซโลรากะเนาะเอ้อตูเตยติหมอบูเรอเป็งกะตีได้เตยติบ่เนาะเอ้อเดี๋ยวเปล่าจังนะ ตุไซเตเตยติจนอมโคบูเดตุไซเตเตยติกะตะชาไม่ใช่หรอกจนุโคเรเตยติกะเดตะชาเตยติเว้ผิดเดบ่เอ้อเดลุฉีปะโลရှင်เตย่าย่อมมาตက်ပြီးတော့ညင်းဆုံလို့ရှိရင်เนี่ยตัวညင်းဆုံเนี่ยนาหันดานัปปะတော့จนอ辟ฐานกินลุกขึ้นยามอ辟ฐานไม่ไถ่ဘူးပေါ့ ဘာလို့လို့ဆိုသူစိုက်တဲ့တရားဒီကိုခေါ်တာမဟုတ်ဘူးတခြားတရားဒီကိုခေါ်တာအဲ့ဒါကြောင့်သူအပြစ်မပေးထိုက်ဘူးလို့ဒီလိုပြန်လေးခြေပတ်ကဲမင်းကြီးတဲ့အဲ့ဒီ case ကိုသင်မင်းကြီးဘယ်လိုသဘောထားလဲအဲ့ဒီလူဟာတရားဒီခိုးမှုနဲ့အရေးယူမလားအရေးယူခံရသလားလို့ဆိုဟာအရှင်ဘုရားအရေးယူခံမှာပေါ့တဲ့အရေးယူခံမှာ ဒါပြန်ဘာလို့အေးယူခံရတာတော့ဘာကြောင့်အေးယူခံရလဲအရှင်ဘုရားသူဒီလိုပြောပေမဲ့လို့တဲ့ပထမဟိုလူစိုက်တဲ့တရားသီးမပါဘဲနဲ့နောက်တရားသီးမှမဖြစ်တာတဲ့နော်နောက်တရားသီးကသူစိုက်တဲ့တရားသီးနဲ့ဆက်သွယ်နေတယ်ပေါ့ဆိုလိုတာကပထမတရားသီးကိုဖယ်ထားပြီသူစိုက်တိုက်တဲ့တရားသီးကိုဖယ်ထားပြီးတော့နောက်ထပ်သီးတယ်ဆိုရင်အသီးဟာဖြစ်မှာမဖြစ်နိုင်တာဆက်ဆက်နေတယ်သူစိုက်တဲ့တရားသီးကိုအကြောင်းပြု
ဒီတိုင်းပဲမင်းကြီးတဲ့เนาะအခုလူတွေဟာတရဝါတွေဟာအခုလက်ရှိနံယုတ်နဲ့မကောင်းမှုအကုသို့ကံနေပြုလုပ်တယ်တဲ့အဲ့ဒီကံကြောင့်တခြားနံယုတ်တွေဟာပြန်ပြီးတော့ဆက်မိလာတယ်တခြားနံယုတ်တွေပြန်ပြီးတော့ဆက်မိလာတယ်အဲ့ဒါကြောင့်မို့လို့ ဒီသူဟာမကောင်းမှုအကုသို့ကမလွတ်ဘူးလို့ဆိုတော့ဆိုလိုတာအွန်လိုင်းဖြစ်နေတာကိုပြောပြတာเนาะဒီဘဝဒီယုံနံကလှုပ်ထားတဲ့အကုသို့အဲ့ဒီကံကြောင့်နောက်ဘဝနောက်ယုံနံဖြစ်ပေါ်လာတာအဲ့ဒီယုံနံဖြစ်ပေါ်လာသည့်အတွက်ကြောင့်ဒီယုံနံနဲ့ဆက်ဆက်ပြီးတော့မှနောက်ယုံနံဖြစ်တာဖြစ်သောကြောင့် ဒီယုံနံကလှုပ်ထားတဲ့ဒီဘဝလှုပ်ထားတဲ့အကုသို့သည်နောက်ဘဝမှာလည်းဒီတူကခံရတယ်ခုနကသူများစိုက်ထားတဲ့တည့်ရည်သီးကိုသူစိုက်တဲ့တည့်ရည်သီးကမရှိတော့ပါဘူးပုတ်သွားပါပြီအခုကနောက်သီးတဲ့အသီးပါဆိုပြီးသွားခိုးရင်လွတ်ပတ်မလားတဲ့မလွတ်ဘူးအဲ့ဒီတိုင်ပဲတဲ့လူဆိုတာရုပ်နံညာဆက်ဆက်ပြီးတော့နေတယ်ဒါကြောင့်မလို့မလွတ်ဘူးလို့ပြောတော့ အရှင်ဘုရားဥပမာထပ်ပြောပါအောင်ပေါ့တိတဲ့ပူရှင်းအောင်ဆိုရှင်နာဂသိန်းကအလားအလားထူဥပမာတွေပြောတယ်အလားထူဥပမာတော့ဟိုတလေးစွာဥပမာနဲ့လည်းပြောတယ်ကြံရဲ့ဥပမာနဲ့လည်းပြောတယ်เนาะအဲ့တော့ဒီဥပမာတွေကတော့တရားသီးဥပမာနဲ့အလားသဏ္ဍာန်တူတယ်ပေါ့အလားသဏ္ဍာန်တူတယ်နောက်ဥပမာတစ်ခုကတော့ဘာပြောတော့ဆို ရှင်မင်းကြီးတဲ့လူတယောက်ဟာဆောင်းရာသီမှာချမ်းသာတဲ့သူကမီးမွေးပြီးတော့မီးလုံမီးလုံပြီးတော့အဲ့ဒီမီးကိုမငိမ့်ခဲ့ပဲနဲ့ထသွားထသွားတော့ဘာဖြစ်လဲဆိုအဲ့ဒီမီးကအနိနာမှာရှိတဲ့လယ်ထဲကိုလောင်ပါလျော့လယ်စပါးကွင်းနေမီးလောင်
มีเหล่าเนาะแลไปเชิงกันตุกูพั้นพี่รอเตียซั่วเลยตุ้เลกูมีชั่วบาเลยแล้วสุบิ๊ดเตียซั่วเลยเออเตียซั่วได้คาจารอตุกะบาเปล่ารอนซอจนอมิ้วหาตุ้เลกูไม่ชั่วบาวุเด้เนาะจนอมีหลุงเนี่ยมีกะตะชาเด้เนาะตุ้หลุงเนี่ยมีกะตะชามะญิ้งเก่เด้มีกะตะชาแลหลองเนี่ยมีกะตะชาเด้ อ๋อดีมีจริงฮะเราเสร็จแล้วเนาะเออตุ้หลงเนี่ยมีกะตะชาบ่ฮะเด้ตุ้มะญิ้งเก่เว้เนี่ยปิดถ่ายเด้มีกะตะชาอะกุเลเลกวินโกตั้วหลองเนี่ยมีกะตะชาบ่ฮะเด้เออหลุญิ้นโซโลชิงตุ้อปิดถ่ายลุบบ่มะล่ะเพลุ่มะเลยพะยะเด้ตุ้มีโกจ้องปิ้วบิหลองหมู่ผิดตาโหคุกิโซเลียเซมีมะเป้แค่โลวายาช้อผิดตาโหรหอล่ะ อ่ามาไปแค่ได้ลูกอ่ะปิดตามเลยมีหลองอาจารย์ปิ๊ดตะคู่ซะๆไปแล้วผิดปอนนี่ตัวเจ้าตูหามาดูวุลุเปล่าไปมั้ยลูกเนาะอปิดตาก็ค้ามาเว้ยสรุปทีนี้ส่วนเห็นหน้าอุปมาตะคู่เนี่ยชิมมาอ๋อทับไปแล้วเปล่าเลยอุปมาตะคู่เนี่ยถ้าชิมดูเดียวหาได้ญาณีษาซ่าเลย ญาณิษาทเวนซาร์มีท้วนပြီးတော့ทเวนซาร์ไอ้ท้วนလိုက်တဲ့မီးကနေပြီးတော့ဖြောင်းနိုင်မီးဆိုတော့လဲကြပြီးတော့မီးလောင်มาရောအဲ့ဒီအိမ်မီးလောင်အဲ့ဒီအိမ်ကနေဆက်ပြီးတော့တရွာလုံးမီးလောင်သွားတယ်အဲ့လိုတရွာလုံးမီးလောင်သွားတဲ့အခါကျတော့ရွာသူရွာသားတွေကဒီလူကိုတရားဆွဲတယ် ဒီလူသူမိထွန်းပြီးတော့ထမင်းစားတာသူ့ဖြောင်းနိုင်ငါစားသူ့အိမ်ကစားလောင်းတာအကုန်လုံးအဲ့ဒါသူဟာအပြစ်ဒဏ်ချအဲ့ဒီလိုပြစ်မှုဖြစ်လာလို့ရှိရင်ရွာသူရွာသားတွေကပြောတယ်ဒီလူကြောင့်ရွာမီးလောင်ခံတယ်သူ့အိမ်ကစားတာအဲ့သူသူဟာအပြစ်ဒဏ်တိုက်တယ်ဒီတရားကိုတင်မင်းကြီးဘယ်လိုဆုံးဖြတ်မလဲတဲ့ ဘသူ့ကိုအနိုင်ပေးမလဲဆိုအာရွာသားတွေအနိုင်ပေးရမှာပေါ့ရွာသားတွေပြောတာမှန်တယ်တဲ့ဘာကြောင့်လို့ဆိုတော့အေးဒီလူကသူ့ထမင်းစားတော့ငါထွန်းနဲ့မေးမဟုတ်ပါဘူးရွာလောင်းတာကနော်တပြည့်မေးပါလို့သူမီးကကူးဆက်ပြီးသွားတဲ့ဟာကိုသူတပြည့်မီးလို့ညင်းလို့မရဘူးလေသူကအဲ့လိုညင်းတာနော်အဲ့လိုညင်းပေမဲ့လို့ သူ့မိကိုအကြောင်းပြုပြီးတော့လောင်မှုဖြစ်တာဖြစ်သွားကြောင်သူဟာတည့်ရခံဖြစ်ရတယ်အဲ့ဒါလိုပဲတဲ့တေဂဏိကာလမှာနံယုတ်လူတယောက်ဟာတေဂဏိကာလမှာနံနေယုတ်ရှိအဲ့ဒီနံယုတ်ကိုအကြောင်းပြုပြီးတော့အကုသိုလ်တွေလှုပ်လိုက်တယ်နောက်ဘဝမှာပဋိသင်္ဍေအချိန်မှာနံယုတ်ဖြစ်လာတယ်အဲ့ဒါလိုနံယုတ်ဖြစ်လာလို့ရှိရင် ဒီကနေ့ကာလမှာဖြစ်တဲ့နံယုတ်ကိုအကြောင်းပြုပြီးတော့နောက်ထပ်နံယုတ်ဖြစ်တာဖြစ်တော့ကြောင့်သူဟာမကောင်းမှုအကုသိုလ်မလွတ်ဘူးလို့ဆိုတယ်။အဲ့တော့ဒီနေရာလေးမှာသဘောပေါက်ဖို့ပြောရမယ်ဆိုလို့ရှင်လူတယောက်ဟာတည်တော့မယ်ဆိုလို့ရှင်ဘာဖြစ်လဲ။နောက်ဘဝဘာဖြစ်မယ်ဆိုတာတေဂဏီမှာမိမောသွားတဲ့အချိန်လေးပါအိမ်မက်မက်တလို့ဖြစ်တယ်။ မြင်အောင်ထင်းအောင်မြင်အောင်နေဖြစ်တတ်တယ်။ဟုတ်မြင်တာလည်းဖြစ်တတ်တယ်။ကံတရားရဲ့ကမ္မနမိတ်ရဲ့ဂတိနမိတ်ရဲ့ဆိုတာဒီသုံးခုတစ်ခုခုသူ့ရဲ့စိတ်အာယုံထဲမှာပေါ်လာတယ်။လူကတော့အဲ့ရပေါ်မှာပက်လက်ပေါ့။ဆွေမျိုးသားချင်းတွေကဝိုင်းကြည့်နေတာ။တက်ထွက်တော့မှာဝိုင်းကြည့်တယ်။အဲ့ဒီအချိန်လေးမှာသူကမှတ်ပုံတင်းနေပြီနော်။လူတိုင်းလူတိုင်းအဲ့ဒါကိုယ်လဲဒီလိုပဲနေမှာပဲ။
ตัวนี้ก็ลาวากาลารามอบผู้เนาะไอ้นี่หมัดป่นติงอ่ะกูลุกขึ้นได้อะไรอ่ะที่เฉยมาล้ําปอนี่ล้ําลาพี่แล้วปอนี่ฉะนั้นเนี่ยกําลังนี่ตัดแต่ลูกก็เลยเว้ยไอ้นี่ตัดตรงอ่ะโทษทับขึ้นนี่แหละโทษตานี่ลาปอโตหมู่กําลังนี่เนี่ยตัวหลงพันธุ์นี่อะไรปอเนาะนัวตาลูนัวเปลี่ยนคุยนี่ราดีรู้บารู้กูไม่บอกเลย เอ้อล่ะเนี่ยกันโนกัมมันตมัยตุไอ้ตรงอ่ะสิกขันษาเฉ็ดนี่ไอ้ตัวนั้นลาปอเนี่ยโตไม่เอาเอง
ตุ้ยตั้วยามเป็นล้านยาวนิ้วลาบอ่ะเอริลูกปอนี่เลยเชิงเลยมาเอริปอไล่ด่ามาปนเดินไล่เดินตัวไปที่บอกว่าเยาว์นันนี่ก็เอร่ากูอายุยืดไปแล้วที่บอกว่าเยาว์นันฉกตัวเอริอายุได้ไหมนับว่ามาที่อายุเนี่ยสัสสับไปแล้วนับว่ามาตัวผิดเปลี่ยนผิดเปลี่ยน แล้วดีบัวดีเยาว์นางอ่ะตีไล่ทานในระเบียงเนี่ยเช่าตัวเลยนับว่าเยาว์นางติดกับเช็ดเลยเนาะเยาว์นางติดเช็ดเลยสิว่าดีบัวก็เยาว์นางเนี่ยบาร์คูมาคูมาตัวเขาน่ะอายุยุไล่ทาไปสิเลยลูกอะไรเป็นเลยที่มาเอี่ยเดียมากูมาตัวลูกเยวีปุ่นเนี่ยรับบ่กูตัวเองเจ้าตัวของบ่เหล่านี้เนาะดีบัวเยาว์ก็มาเจ้ามาตัว ไอ้เธออธิษฐานเลยเว้ยเจ้าตัวเราไม่เข้าฟูโอ้กูตัวเราไม่เข้าฟูเปล่าเชื่อชูทานในเดียร์เนี่ยนั่นเดียร์อะไรเลยไอ้มาเชื่อเลยแต่ขาดเชื่อตัวเชื่อตัววีลูกแต่จะมุ่งเปล่าจ้าเชื่อตัวเลยสอยเนี่ยนั่นเนี่ยลูกชายมุ่งเรื่องอารมณ์ยัดตัวอันนั้นทวนตัวเลยสอยไล่พันลูกยามมาบ่อารมณ์ทวดทำชิวเนาะยัดตัวเราไปสิเลยนั่นลงคงนี่ละยัดตัวเลยแต่ชูละยัดตัว ยาสายตัวละพี่แม่บอกกี่คนเนี่ยทวดตัวเราไม่ชิวสิ่งพันโมดับเปลี่ยนท่าพันลูกสิ่งพันบีเปลี่ยนเทลุยามาบ่อะไรสุดเอ้ยจำมุลูพามาทวดตัวเราไม่ชิวชกตัวเอริดีก็ชกไล่ท่านในเดียร์เนี่ยกันเยอะเสียงห้องเนี่ยตุ๊บเช่นแม่เนี่ยมาถ้าชดทำเสร็จทำเสร็จเดี๋ยวสุดเลยเช่นเดียวมาอุ้มมาเป็นลูกเชื่อบีสบายด้วย รู้ไหมพี่เก่งเลยอ่ะตัวอายุหนุ่มไอ้เท่ามันป้าป้อนี่โดนสูรุษย์คนนั้นว่าเก้าหน้าเราเดินลู่โตมโหเนาะกูดูอากูดูเนี่ยบีร์ดูบัวมาโอ้ตีกันนี่ตีงี้โซนเนี่ยมีคนนี่เลยใช่ไหมตัวฮะไตจีเนี่ยอุยเนี่ยเนาะไอ้เอ็นชันนี่เราคาจิมองเวนตัวอะไรลูกเมียนะบ่ เอริลูกไอ้แม่แม่ตลบเชื่อบีไอ้ไตจีเวเนก้าเอ็งอะไรเรียดูจูโซจาร์เอ้ไตบอมาดูเด็ดตัวเลยไตจีอะไรขนาดไรจ้าสิเอริเชื่อมาคุยกันเนี่ยชกตัวเอริเอ็งอะไอ้เชื่อมาสิมาตัวตรีตัวขาเอรินี่เนี่ยตัววันจันทร์เราเปลี่ยวจาร์เราพามาเราทัดตัวเราไม่เอาบุคนาอายุยูไล่ถ้าไปเอริมา ไอ้เช่นมาเนี่ยวันเนี่ยมาพับเสร็จสเปนเนี่ยโอเวนสุดเลยสไวน์ลีบออกมากระลาเยจีสุดเลยเปล่าสักเลยเดี๋ยวมากัมบ์ซาโยตงเซเนี่ยปฏิทินวิญญาณเซย์นั่นยูดีที่ตีดีเลยเดี๋ยวมาสับเสร็จตีดีเซย์ลีปอไลท์อันเนี่ยเดี๋ยวนี้ทูดีเซย์ลีเอ็มมี่อากระลาเยจีสุดเลยปงจันลีเนี่ยพ่อยไปแล้ว โยดีอะไรอะไรล่ะแต่ที่ว่าโยดีจะคุ้มมาไม่บุเนาะที่ว่าโยเลยไม่บุที่ว่านั่นเลยไม่บุการเนี่ยอะไรมาตัวบิดเดี๋ยวเช้าเลยท่ะการเนี่ยเสียเนี่ยมันจะตีเงี้ยเลยที่พี่เอาไม่สวยอับช้ามาเยลิซีลิโกซีเรโกอักลินนี่ปีโรพี่มาอะไรเดียกามาที่อับช้ามาตีนี่เลยสีบอกเลยล่ะที่เราดำดีเรื่องเลยพี่เอาจ้ะไมโครสโคปิก สปอตไมโครสโคปิสปอตไมโครสโคปิสปอตไมโครสโคปเนี่ยจีมันมีในเนี่ยฮะอดีลีเอริเทมายกบังตรงเสร็จไปเลยที่แบบก็ยูจีอะยูวีบุมาเนาะไอ้ยกบังตรงเสร็จเนี่ยตรีสัยอดีตเนี่ยนั่นที่อาริปาลาเอร่าประตูก็ทั่วโลกทั้งสุกังก็ทั่วโลกทั้งที่ว่ามาลูกเขยกันไม่พิเศษเดี๋ยวว่าลูกเด็กกันนี่ไม่พิเศษ เอริกังฮันนี่ทั่วโลกเลยท่ะเอริเสพยาคลีสาละเอริอาวีนาวเรบะจาระเนาะปัจจุบันกันแล้วฮอดีกันแล้วฮอดีอาบุระมีโอเคพี่เปล่าเอ็มริโอโลจีสุดเลยที่คุกเข็มเสพยาสาวกะพิจารณาเนี่ยยาสับยาฮอร์นเนี่ยจะทัดเทเบอร์ปงจันลีเอริลูกพิมพ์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 พิม
เอริกันเนี่ยจ้องเพี้ยน่ะဖြစ်တော့จ้องเนาะเอริกันရဲ့สวนอาริยะအဲ့ဒီမှာရှိလာတဲ့အခါဒီဘွားကလှုပ်တဲ့အကုသိုလ်တွေဟိုဘွားကြာခံတယ်လို့ဆိုလို့တယ်လှုပ်သူတခြားခံသူတခြားလို့ဖြစ်နေတယ်ပေါ့တမန်အပြင်ကြည့်မယ်ဆိုဆိုပါစို့ဒီဘွားမှာသူကဥပဆိုတဲ့လူတယောက်ကတေသွားပြီနောက်ဘွားမောင်လာဆိုတာဖြစ်တယ်အေးဥပလှုပ်တဲ့မြားတွေမောင်လာခံနေရတယ်ဒီလိုဖြစ်နေ တော်တော်ဥပတိမှာမောင်လာဖြစ်လို့ဥပလုခဲ့တဲ့လုပ်ရတဲ့ဟာမောင်လာဘွားမှာခံရတယ်ပြောမယ်ဆိုရင်အွန်လိုင်းပေါ့ဆက်ဆက်နေတယ်အဲ့ဒီအထိပ္ပယ်မျိုးကိုအဲ့ဒါလိုရှင်းပြတာเนาะဒီယုံနံဒီဘွားယုံနံသေခဏိအထိဖြစ်တော်လဲပရိသေရိခါမှာပေါ်လာတဲ့ယုံနံကအတိတ်အဲ့ဒါကြောင့်မို့အဲ့ဒီပရိသေရိယုံနံကြောင့် ဒီဘွားကကံတရားကြောင့်အဲ့ဒီယုံနာဟာဖြစ်ရတာပရိသေတွေပါဖြစ်ရတာဒါကြောင့်မို့လို့သူဟာမကောင်းမှုအကုသို့ကမလွတ်ပါဘူးလို့ဒီလိုဆိုလိုတယ်ပေါ့เนาะမလွတ်ဘူးဆက်ဆက်နေတယ်အဲ့နောက်ဥပမာတစ်ခုပြောစမ်းမအောင်နဲ့ဒါတော့နဲ့အားမရသေးတော့ဥပမာတစ်ခုထပ်ပြောအိန္ဒိယနိုင်ငံရဲ့ထုံးစံမင်္ဂလေးတယောက်မွေးလာလို့ရှင်ချွတ်တင်ပြီးတော့ဥထားတာရှိတယ်เนาะ အိန္ဒိယနိုင်ငံမှာဒါမို့ငယ်ငယ်လေးနဲ့ခေါနနစ်ရှင်းနေနဲ့လက်ထပ်ထားလာတယ်ရှိတယ်အိန္ဒိယအိန္ဒိယသွားရင်နည်းနည်းသတိထားကြည့်ပေါ့ခေါင်းမှာစပင်အမျိုးသမီးတွေခေါင်းမှာစပင်ထက်ချန်းခွဲထားတဲ့နေရာလေးရှိတယ်ခုခေတ်ခွဲလာမခွဲလာမသိဘူးလေအဲ့စပင်ဟိုဘက်ဒီဘက်ပေါ့နော်နှစ်ဖူးမှာဟိုဘက်ဒီဘက်ခွဲထားတဲ့နာလေးမှာအနီတုတ်ထားလို့ရှိရင် อันนี้ตุฏฐราสว่านะฟูอนิเปี่ยวชะราเปี่ยวราหมอบพูเอริซันอะซะมานะฟูอนิตุฏฐายังปั่นရှင်ရှိတယ်လို့သာမှတ်ပြီးတော့ငဲငဲជីជីပါမဆိုင်ဘူးเนาะချို့အိန္ဒိယနိုင်ငံမှာဆိုလို့ရှင်ငဲလေးတွေနဲ့လက်ထပ်ထားအဲ့တော့အဲ့ဒီဥပမာကိုပေးတာဗမာပြည်အနေနဲ့နားလဲကြမှာလဲမှာဒါအဲ့တော့လူတယောက်ကမင်းကလေးတူမွေးလာကရှိသေးတယ် ပကတ်ထဲရတော့မစင်သေးဘူးသူကသွားပြီးတော့ဆင်ရန်ပေးတာဒီကလေးမလေးကြည်ရင်သူသားနဲ့ပေးစားမှာပေါ့လေအဲ့လိုပေးထားတာဟိုကအပြိုရွယ်လေးရောက်လာတဲ့အခါကျနောက်တယောက်ကဝင်ယူသွားဝင်ယူသွားတာနောက်မှသိတဲ့အခါတရားဆွဲတယ်ဒါသူချွေးမှာပါတော့မဟုတ်ဘူးလေဒါသူမေးမှာဘာအယူလဲဆိုတော့ဟိုလူကတရားယုံကြတော့ညင်းတယ်မဟုတ်ပါဘူးတဲ့ သူမှတ်တုံးကတရားပေါက်ဆလေးရှိသေးတယ်။သူမှတ်တာပေါက်ဆလေးတယ်။ကျုပ်ယူတာအကြီး။အရွယ်ရောက်မှယူတာ။ဟုတ်မဆိုင်ဘူးတဲ့တရား။အဲ့လိုပြောလို့ရှိရင်တဲ့ဒီလူဟာအပြစ်ဒဏ်ကကင်းလို့သလားလို့။မိလေးသားမင်းကြီးဘယ်လိုဖြေမလဲတဲ့။အဲ့ဒီလိုပြဿနာပေါ်လာလို့ရှိရင်တင်မင်းကြီးဘယ်လိုပြောမလဲ။ဆိုတော့ဘယ်သူ့ကိုနိုင်ပေးမလို့ဆို ไอ้อะเย็นอู้ถ่าได้ลูกไปอนัยไปยามมาเว้ยแต่ตูเนี่ยเล็ดถัดทาไปดิเออตูเนี่ยเว้ยอนัยไปยามตูเบลูเว้ยเปาะๆเด้ดีอปิโอเลียไอ้ป๊อกซะเลียผิดล่ะดิรู้สรุปเลยบ่ตูอ่ะไอ้ห่านี่ผิดล่ะไอ้ห่าลูกเว้ยเด้มะเตเกินก็ยุบหนันนี่เนี่ยลุถ่าได้อกุตุตะคู่หา ကံကြောင့်ဖြစ်လာပြီအဲ့ဒီအကုသိုလ်ကြောင့်ဖြစ်လာတဲ့နောက်ဘဝယုံနာမှာဒီသေးတော့ကယုံနာမဟုတ်တော့လဲပဲနောက်ဘဝယုံနာဒါနဲ့ဆက်ဆက်ပြီးတော့မှဖြစ်တာတဲ့ဒါကြောင့်မလို့သူအကုသိုလ်ကမလွတ်နိုင်ပါဘူးလို့အဲ့ဒီလိုရှင်နာဂတိနာကြာကြာနာနာရှင်းပြတဲ့အခါမှာမိလိမ္မာမင်းကြီးကကံလောတိဖန်တီရှင်ဖျားရှင်းနာယုတ်တိရှိပါတယ်လို့ဒီလိုလက်ခံသွားတာပေါ့ တရားချက်ခင်သူတော်စင်ပြိတ္တာအပေါင်းတို့ဘဝကူးတာနဲ့ပတ်သက်လာလို့ရှင်ဘုရားဘာသာရဲ့မြတ်စွာဘုရားရဲ့အဆုံးအမဟာအဘိဓမ္မာကိုတည်တည်ချာချာနားလည်မှသာလဲဘဝကူးတာရှင်းမှာဖြစ်တယ်ပေါ့တော့မဟုတ်လို့ရှင်ဇာတကစတိုရီတွေဖတ်တယ်ဒီလူတယောက်ဟာဒီဘဝမကောင်းမှုအကောင်းသူတွေလုပ်တယ်နောက်ဘဝမှာခံရတယ်ဆိုတာတွေကြည့်တော့ ဘဝတစ်ခုကအကြောင်းနဲ့အကျိုးဆက်နေတာဖြစ်တော့လေဒီဘဝကယုံနံကကူးသွားတာမဟုတ်ဘူးဒီဘဝယုံနံဟာဒီဘဝမှာပဲအဆုံးသတ်သွားပြီး
ဒီဘဝလောက်တဲ့ကံနေကြောင့်နောင်ဘဝရုံနဲ့အတိတ်တစ်ခုဖြစ်ခြင်းသာဖြစ်တယ်ဒါကြောင့်မို့ရီအင်ကာနေရှင်းဆိုတဲ့စကားလုံးဟာလည်းပဲဒီထေရဝါဒဘုရားဝါဒတွေသုံးလိုက်တဲ့စကားလုံးမဟုတ်ဘူးထေရဝါဒဘုရားဝါဒတွေအလိုရကြရင်ပုဏ္ဏဘဝဖိနှိပ်ပတ်တိနောင်ဘဝ၌တထမှန်ဖြစ်ခြင်းလို့သာပြောရမှာဖြစ်တယ်အေးဒီဘဝတရားတွေဟာအသေးစိတ်နားလည်နိုင်အောင်ရဘုရားရဲ့ဆုံးမဖြစ်တဲ
ตีสีน่าเล่นในนาพิจารณาเพราะว่าคู่บ่งจ้าจันนันตีวิริมาเดียวเลี้ยงจ้าบ้าอะไรวิริมาเดียวเลี้ยงเช่นเช่นมีมีรถดันมาอดีตยานีตัวเด็กบีเยาวราชชิมาลาเรียนโอ้โหช่วงจีเลสซาบีไล่หน้าเช่นตัวนายยามาพิจเตะได้จ้าวเดียเช็คเห็นตัวเซมเรต้าบ่าวโน่อดีตยานีคู่ยาสีอังสิมบูบี Yavuraya Soma Dai Laina Chendong Nanya Vase Kondadi.